ትርእይዎ ቁሩብ ነገርኩም ቴሌቪዝዮን ኤርትራ ታበለለይኩም ሓይሳም ወሓይሳት መጣብላትና። ኣሰላሙ ዓለይኩም። ዓለቦ ሰዓት ስቱዲዮ ኤሪ ቲቪ ክልሒ ሰዓት 8 ጋበላ ግልዮም ምስ የድሉ ያለ ኣክባር እንቀድምልኩም። ኣክባር ቀሪብልኩም መሓመድ ጅማ መሓመድ ኣማናና ካሰልፍ ላዕባይ ርእሱ። እት ምዴርየት ሀበረ ዓላማ ሓገዝ ኣፍሱል ሓራክባ። እት እምኒ ሓይሊ ለዘራ ዘርሽን ማይ ወጂብ ለሔሰ እተይ ግልሀብ መሲት ህላ። ደንሳት ለግባዕ ወዲ ዴራይ ለቀይም ህድገባ። ዲሞክራቲክ ጅምሁርየት ኮንጎ ብሓዲስ ለቃንሳ ሕማም ኢቦላ ፈራት መነዘመት ዓፍየት ዲን ሓረሳ። እት ኣፍጋኒስታን ባገጁ ህጁም 60 ነፈር ትቀተለው። ርኢስ ቺሌ ሱዱፍ ላላ ነዓር ሸዓብ እግል ክራዕ እዋን ብጻዕ ኣለና። ኣክባር ብተፍሲል። ሰነት 2017 ዲብ ምዴርየት ሀበሮ ዳረት ደዋይሕ ፍልፍሌ ሀበሮ ጻዕዳ መዝረት ኣፍዓዮን ዋቃሮ ኣባላት ባና መዳርስ እነታማን ክድመት እግል ለሀብ ሰበት ኣንበጣ ለዓላማ ሓገዝ ኣፍሱል ሓል ክምሰል ረክበ ሙዲር ላምዴርየት ኣሰይድ ፍትዊ ገብረመስቀል ምስል ኤሬና ዲባ ወዳይ መቃበለት ሓበራ። ዲብ እዳረት ደዋይሕ ፍልፍሌ ለዓለት መድረሰት ማእምብጣይት ወምግባይት ዲብ ካልአይት ደረጀት መድረሰት ማእምብጣይት ኣፍዓዮን ምግባይት ደረጀት ክምሰል ወቃላ ሸርሓ። ከድማት ማይ እባ ከስሴ ሰይድ ፍትዊ ዲብ ፍልፍሌ ገለት ዋቃሮ በለ እብ ሰበብ እብር ኣላት ጣቀት ጸሓይ ምን ሽቅል ባጥር ለዓለ መሽሩዕ ማይ እንደሰና ክድመት ለአነብት ዲሃላ ዲብ እዳረት ደዋይ ኣፍዓዮን ዔላ ክምሰል ተሓፈረት ዲብ እዳረት ደዋይ ሀበሮ ጻዕዳ ሄ ከዛን ወዔላ ክምሰል ዳላ ኣብርሃም። ዲብ ፍልፍሌ ወሀበሮ ጻዕዳ ተክምስሌ ማዕረየታይ እባ ግኣት ድራሰት ተውጢጥ ነዳላ ዲብ ፍልፍሌ እግል 1500 ዓይላት እርድ ማሓደሮ ልትሄብ ዲሃላ ዲብ ሽቢህ መዲነት ዓሬታይ ላላትሐዘ ሽሩጣት ላትመሞም እት ዋ88 መዋጥኒን እርድ ሰከን ክምሰል ተሄበው ዲብ ሀበሮ ጻዕዳ ሄ ዲብ በመጽእ ወክድ ቁሩብ እግል ልትሄብ ክምሰል ተተምረ። እት ምዴርየት ኦሮት መርከዝ ዓፍየት ለበን ሰለስ መአሰሳት ዓፍየት ዲብ ዓሬታይ ፍልፍሌ ሀበሮ ጻዕዳ ወኣፍዓዮን ክድመት ለሂብ ክምሰል ሀላ እንዳ ሐበራ ሰይድ ፍትዊ ለይትበጽሓ ምነ ኣካን ምግባይት ረይም ለህለ እዳራት ደዋይሕ መዝርት ወሀበሮ ጸሊም ሓካይም እግል እጋር ሸቆተን ክምሰል ሀለው ኣከደ። ሓለት ሐርስ ከረም ምስላ ሓልፈ ሰኖታት ዲብ ልጥረ ለሔሰት ክምሰልተ እንዳ ከደ ብንየት ትሕትየት ሐርስ ፌዛ እብ ውሒዝ ሰበት ከርበት እንደ ስኔት ዲብ መንፈዕ ሸዓብ እግል ትውዓል ኣትፋቀዳ። እት ኣቅሊም ግብለት ምዴርየት እምነ ሓይሊ ዲብ 176 ሄክታር ለዘርአ ዘርኢ ሽርናይ ወጂብ ምን ናይላ ሓልፈት ሰነት ለሔሰ እተይ እግል ለሀብ መሲት ክምሰል ሀላ መስኡል ዐማር ወእቅትሳድ ላምዴርየት ኣሰይድ መልኣከ ተወልደ እግል ኤሬና ሐበራ። ሐርሶት በወደው ጅህድ ለዓለት ከረም ቅዝር ዘርኢ እብ ዓመት ዲብ ደረጀት ሰኔት ምን መባጽሓ እስክ ለአተ ሐረሶት ምን ግርሆም እንደ ኢረይሞ መታብዐቶም እግል አተላሉ ዋላ በሽለት እግል አቱ አሰይድ መልኣከ አትፋቀደ። መስኡል መክተብ ሐርስ ዲብ ምዴርየት አሰይድ መንግስት ጣዕሜ እብ ጀህቱ ዲብ ናይ ዮም ዓመት ከረም ዲብ 55 አምዕል 575 ምትር መክዓብ ዝላም ክምሰል ዘልመት እንደ ሐበራ ዲብ 15,000 ሄክታር ለተዓመራ ኩሉ ጅንስ ዘርኢ ዲብ ደረጀት ሰኔት ክምሰል ሀላ ሸርሐ። ሐረስቶት ቀደም ከረም ለአሰርግሎ ወራታት ሕፍዘት ማይ ወትርበት ወለትነፈዐው እቡ ዘርኢ ጠቢዐት ዲብ ርኩብ ለሀለ እተይ ዶር ዐቢ ክምሰል ዐለ እግሉ ዲብ በመጽእ ወክድ እበ ሔሰት ገበይ እግል አተላለ ለአትፋቀደ ሰይድ መንግስ፣ አስክ ለዘርአ ባልዒን ክምሰል አለቡ ምናተ ምስል ዝላም አውል ምን ከራብ እግል ልድሐን ለበሽለት እግል ለአቱ ወእግል ልገልቡበ አትፋቀደ። ዮም ዓመት ዲብ ምዴርየት እምነ ሐይሌ፣ ጣፍ፣ ማሼላ፣ ዳጉስ፣ ዕፉን፣ ዐተር፣ ዐይነ ዐተር ወሰበሬ ዝርኡ ህላ። ዲብ አቅሊም ድድላ ዲብ አንሳት ናይ ዓፍየት፣ እጅትማዕየት ወዐቀል መሻክል ለሰብብ ዐዋዲ ዴራይ ለአትበገሰ ወራታት ለልትሐመድ ፍገሪት ክምሰል ትረከበት ምኑ ሄራር ሕቁቅ አንሳት ወአጀኒት እግል ልትቀየም ዲብ ዮም 18 ኦክቶበር ለገአ ህድግ እቱ ሸርሐ። ተ እብ ደረጀት ምዴርየት ለሸቁ ልጃን ለሐድረዎ እጅትማዕ ምን ዋርሕ ዩናይር 2018 ናይ ለገአ ወራታት ወፍገሪቱ ለከስስ ተቅሪር እብ ርኢሰት ልጅነት አቅሊም አከዶት ሕቁቅ አንሳት ወአጀኒት ኮሎኔል ገብሬ ዮሐንስ ወልደገርጊስ ቀደመ። በአሳሰ ተቅሪር ምን ኩለን ጅሃት ሕኩመት ወመሓብር ለተአሰሰት ልጃን አቃሊም ዲብ ቀበት ክልኤ ሰነት ዲብ ደገጊት እዳራት ደዋይሕ ወመዳርስ እግል ዝያድ 90,000 ሸዐብ ወደረሰ አትፋዝዖት ክምሰል ወዴት ተአምረ። ክሽቦ በከስስ እብ ደረጀት አቅሊም ዲብ ምዴርየት ሰረጀቃ ዲብ 28 ደገጊት እበ ገአት ድራሰት እስክ እል 5 ሰነት ለዓማረን አዋልድ ብ1.8 ምእታይት ምን 5 እስክ 15 ሰነት 1.3 ምእታይት ክምሰል ትረከበ እንደ ሐበረ ለተቅሪር ዲብ ሐስያት ምፍጋር ጸሓይ ዲብ በህለ ደገጊት ዝያድ ድራሰት ክምሰል ለአትሐዜ መትፋህመ። እሸነኮት ህዳይ ሰነት አዳም ለኢባጽሐ ጅህድ ምን መገቢ እብ ፍንቲት ዲብ ደጊት እግል ልትሸግነክ ጅህድ ሕበር ክምሰል አትሐዘ አትፋቀደው። ዲብ ደንጎበ ኮሎኔል ገብረሃንስ ክቱብ አትፋዝዖት እግል ልዳሌ ልጃን ወጠን ምስል ናይ አቃሊም ልጃን ተቅይም እግል ሊዴ ወተጃርብ እግል ልትባደል አርድየት እግል ትጥፋሕ ወአስክ ቀዋኒን ሰኔ ወአዋጅ ፍግር ህዳይ ሰነት አዳም ለኢባጽሐ እግል ልትከራዕ እብ ደረጀት ወጠን ምስዳር እዳረት ለትትነሰእ እቡ አግቡይ እግል ለህሌ አትፋነ። እብ ዓም ሙእተመር መነዘመት መጅልስ ቅራን ዲብ ወሬሕ ኖቨምበር 1989 እንዴ ሳደቀ እቱ፣ ምን ወሬሕ ሰብተምበር 1990 ዲብ ፍዕል እግል ልውዓል ለአንበተ እትፋቅየት ሕቁቅ አጀኒት ኤረትርያ ዲብ ወሬሕ ዲሰምበር ሰነት 1993 እንዴ ፈረመት እቱ፣ ዲብ ወሬሕ ዩልዮ 1994 ፈዓልየቱ ክምሰል ሳደቀት ልትአመር። ዲብ ምዴርየት ዐዲ ቀይሕ መናሰበት ዝክረት 40 ሰነት መትአሳስ መሕበር ወጠን አዋልድ አንሳት ኤረትርያ ዲብ ዮም 16 ወ17 ኦክቶበር ፈዛዐት ወመትነዛም አንሳት እግል ልዕቤ ለአመመ አሴራር ወሰሚናር ለክምክም ወራት አሰርገላ። ስካን እዳረት ደዋይሕ ምዴርየት ዐዲ ቀይሕ ወሸቃለ ሕኩመት ሐቆላ ሻረከው እቱ አሴራር ሰላም ረኢሰት መሕበር ወጠን አዋልድ አንሳት ኤረትርያ አሰይደ ተካ ተስፈሚካኤል፣ እብ ሰበት ሄራር 40 ሰነት መሕበር ወጠን አዋልድ አንሳት ኤረትርያ ዲብ በሀበቱ ተውዴሕ፣ መሕበር ወጠን አዋልድ አንሳት ኤረትርያ እብ አፍዝዖት ወነዘሞት ዲብ ኩሉ ቀድያት ወጠን እግል ልሽቀያ ወእግል ሐቀን ወመሳዋተን ለልትጋደላ፣ ዲብ ቀበት ዐድ ወካርጅ ወራታት ብዙሕ ክምሰል ሰርገላ ወክምሰል ተዐወታ ዲብ እንዴ ሐበረት፣ እብ ተዕሊም ወመሻረከት ዲብ ኩሉ ዶረን እግል ለዓብያ አትፋቀደት። ምን መሕበር ወጠን አዋልድ አንሳት ኤረትርያ ምዴርየት ዐዲ ቀይሕ አሰይደ ጥርሓስ አውዓሎም ህዬ፣ ዝክረት 40 ሰነት መትአሳስ ዲብ ሰእየት ለበ መርሐለት ልትረፈዕ ሰበት ሀላ፣ አንሳት እበ አስክ እለ ለትረከበት ዐውቴ እንዴ ኢልትፈገዓ ምኑ ወኬን እግል ልክደማ ትላኬት። ለናይለ ዝክረት በርናምጅ እብ ናይ ዓደት በራምጃት ጋምል ዐላ። እብ ዶክተር ተከስተ ፍቃዱ ለዳላ 332 ገጽ ለቡ ተአሪክ ሕክምና ጥውር ዲብ ኤረትርያ ወዲብ 230 ሰፍሐት ለትከምከመያ 25 ቅሰት አንቶኒዮ ቾኮቭ ለልብሎ ክልኦት ክታብ ማለ 18 ኦክቶበር ዲብ አስመራ ፍንዱቅ እምባሶይራ ደሐራ። ተውዘራ ለብእቶም ሰብ ሰልጠት ሕኩመት ዐዙመት ለገአት እግሎም ሙጅተማዕ ፈን ለሐድረወ ዓደት ዶክተር ተከስተ ፍቃዱ ዲብ አስመዐ ከሊመት፣ እብ ሰበት ተአሪክ ሕክምና ጥውር ዲብ ኤረትርያ ለዋዳያ ድራሰት ዲብ ክልኤ መርሐለት ለትከፈለ ክምሰልቱ እንዴ ሸርሐ፣ ለወላይት ምን ሰነት 1952 እስክ ሰነት 1974 ለካልአይት ቀደም እስትዕማር እስክ ደንጎበ እዳረት እንግሊዝ 1952 እብ ዓመት 12 ሰነት ክምሰል ከምክም አፍሀመ። ሀደፍ ናይለ ለወዳያ ሕፍዝ ለክታብ እግል አዳለዮት እበ ከስስ ዲብ በሀበ ሐብሬ ዶክተር ተከስተ ታሪክ ኤረትርያ እሙር ወዋዴሕ ክምሰልቱ ዲብ ብዕድ ለልትዐዴ ወእብሊ ህዬ ዲብ አጅያል ሐዲስ እግል ልትዐዴ አትፋቀደ። ጌማም ክታብ ለቀደመ ዲብ ውዛረት ዓፍየት ሙዲር ፈርዕ ዳፍዖት ሕማማት ዐደዮ ዶክተር አርአያ ብርሃኔ ለክታብ እግል ባሕሲን ተአሪክ እብ ፍንቲት ሰብ ምህነት መርጃዕ ክምሰልቱ ሐበረ። ዝክርያቱ ዲብ ክታብ ቀሰሰ አንቶኒዮ ቾኮቭ ለሸርሐ ሴድያይ ፕሮፌሰር ዮሴፍ ገብረዮሃንስ ወድ ሩስያ አንቶኒዮ ቾኮቭ ሽቅሉ ዲብ ህጊት ብዙሕ ትርጁም ክምሰል ሀለ እብ ህግየ ትግርኛ ወተርጀሞቱ እግል ኤረትርዪን ቄርአት ዝያድ በክት ለልሀይብ ክምሰልቱ እንዴ ሐበረ፣ መተርጅማይ እትለን እብ ሸክል ክታብ ክምኩማት ለሀለ 25 ቅሰት ናይ 1950ታት እስክ 1960ታት እግል ሸባባት ወአዜ ለሀለው ቄርአት ለሸምል ገዲም ወጥዉር አብሳር እቡ ለትነፍዐ ክምሰልቱ ዐቢ መክሰብ ክምሰል በ አከደ። ዶክተር ተከስተ ፍቃዱ ቀደም አዜ ሄራር ምን ናቅፋ እስክ ናቅፋ፣ ምን ኦሮማይ እስክ ኦሮማይ እብ ህግየ ትግርኛ ወሐምስ ክታብ እብ ህግየ እንግሊዚ እብ ዓመት ስዕ ክታብ እዱሉይ ህለ። እተ መጽእ ወክድ ቅሩብ መሄ ምን ናቅፋ እስክ አስመራ ለአርእሱ ክታብ እግል ቀደም በራምጅ ክምሰል ቡ አትአመረ። ሓይሳም ወሓይሳት መጣብላትና ለእግሉ ታብዕ ለዐልኩም አክባር ዐድቱ ሐቆላ ሐጫር መትዐደይት አክባር ካርጅ መታብዐትኩም እንሴ። እግል ልትሀወን መስኢት ለዐላ ዲብ ዲሞቅራጥየት ጅምሁርየት ኮንጎ እብ ሐዲስ ለቀንጸ ሕማም ኢቦላ እስክ አዜ ፈርሀት ዓፍየት ዐለም ጋብእ ክምሰል ሀለ እድንያይት መነዘመት ዓፍየት አትአመረት። እበ ምን ልዔ ዝያድ ሰነት ዋዲ ለሀለ ሕማም ሐድ 3230 ክምሰል ጸበጠው፣ ዝያድ 2150 ምኖም ክምሰል ሞተው እንዴ ሐበረት ለመነዘመት፣ እስክ እለ እግል ልትከረዕ ሰእየት ክምሰል አለቡ አፍሀመት። ለመነዘመት ዲብ ኮንጎ ለቃነጽ ለሀለ ሕማም ኢቦላ እድንያይ ፈርሀት ዓፍየት ክምሰልቱ ዲብ ክፍለት ለሐልፈ ወርሕ ዩልዮ ረስሚ እንደ ዐለነት፣ ሙጅተመዕ እዲነ እግል ልትሀወን እግል ልስዴ ሉኪት ዐለት። እብ ሰበብ ፈርሀት አምን፣ ሰብ መቅደረት ዓፍየት እግል ልእተው እቱ ለኢቀድሮ እንክር ቅብለት ዲሞቅራጥየት ጅምሁርየት ኮንጎ፣ በሕማም ዝያድ ድዋራት ለዐድ ድሙዕ ለሀላ ክምሰልቱመ ተአመረ። እትሊ ወክድ እሊ ዲብ ኮንጎ ቃነጽ ለሀላ ሕማም ኢቦላ፣ ሐቆላ ዲብ ሰነት 2014 ዲብ ብዝሓት ድወል ምውዳቅ ጸሓይ አፍሪቅያ ለሳደፈ እሊ ለመስል ሕማም ለዐቤት ከሳር እንሳንየት ለአጀሬ ክምሰል ሀላመ ልትሀደግ። እበ ናይ ቀደም ሐምስ ሰነት ዐደዮ ለሕማም ዝያድ 11,000 ነፈር ክምሰል ሞተው ናይለ መደት ለሃ ተቃሪር ለአክድ። ዲብ ዮም 18 ኦክቶበር ዲብ አፍጋኒስታን እበ ገአ ህጁም እርሃብ ምን ለውሕደ 60 ነፈር ክምሰል ቀተለው ዔማታት አክባር ሸርሐያ። እበ ዲብ እንክር ምፍጋር ጸሓይ ለዐድ ዲብ ምስግድ ለገአ ህጁም ድምዓም ላብቶም ዝያድ 100 ነፈር ጅርሓም ሰበት ዐለው፣ ብዝሔ ለማይቲን እግል ልወስክ ክምሰል ቀድር ሀይአት ዓፍየት አፍጋኒስታን ሐበረት። መስኡልየት ለህጁም ለረፍዐት ጀህት ምንመ አለቡ፣ ድድ አህዳፍ ሕኩመት አፍጋኒስታን ህጁማት ለአደቅብ ለጸንሐ ሐሽም ስልሓን ጣልባን እግል ልግባእ ክምሰል ቀድር መህየው ግም ህላ። ለሐሽም ምስል አሜሪካ ለበጽሐያ መፋህመት ወውፋቅ ሐቆላ ትከየደት ህጁማት እብ ትሉሉይ ወደ ክምሰል ጸንሐመ ለተአመረ። እብ አሳስ ተቅሪር አሜሪካ፣ ዝያድ 5000 ዐሳክር ምን አፍጋኒስታን እግል ተአፍግር፣ ዲብ አካን ጣልባን ህጁማት እግል ለአብጥር ዲብ መፋህመት ብጾሕ ክምሰል ዐለ ልትፈቀድ። ምናተ ጣልባን ለትወድዮ ለህሌት ህጁማት ሰበት ይአትካረመቱ፣ ርኢስ ዶናልድ ትራምፕ ለእትፋቅየት ክምሰል አብጠረያ ወክምሰል ለቀያ ተቃሪር ለአክዶ። ርኢስ ቺሌ ሰብስቲያን ፒናራ ዲብ መዲነት ሳንቲያጎ ሱዱፍ ለሀላ ነዓር ሸዐብ እግል ልክራዕ እዋን ብጽዓ ዐለነ። ውዛረት መዋሰላት ቺሌ ዲብ ዐውል መዋሰላት ባቡር ምድር ሐቆላ ወዴቱ ወሱቅ ዐስሮታት አላፍ ስካን ለመዲነት አው መዲነት ሳንቲያጎ ዲብ ሸዋርዕ እንደ ፈግረው መቃወመቶም ሸርሖ ክምሰል ጸንሐው ተቃሪር ዲብ ለሐብሮ ምስል አንፋር ፖሊስ ክምሰል ዳገሸው ተአምረ። በንዓር ዲብ ማል ከሳር ክምሰል ጀሬት እንደ ሸርሐ ርኢስ ፒናራ፣ ዝያድ ከሳር እግል ልክራዕ ለክልኤ ሳምን ለጸንሐ እዋን ብጽዓ ክምሰል ዐለናመ ልትአከድ። ህቱ ውሕዳት ዴሽ ወአቅዋት አምን ለንዓር ሸዐብ እግል ልክርዖ ምስዳር እግል ልንሶ አማውር ክምሰል ሓለፋ ወእስክ እለ 130 መሴረት ሐን ቀይድ አትያም ክምሰል ህለው ዔማታት አክባር አከደያ። እብ ሰበብ ለንዓር ብዙሕ ከደማት እጅትማዕየት ወእቅትሳድ ባጥር ክምሰል ህለ ለባካት ምን ቅሩብ ለደሉ ጀሃት አከደው። ሓይሳም ወሓይሳት መጣበለትና እግል ዮም ሴዱ ለላል አክባር ዴለታማ ሰላመት ንትርኤ።